လမ်းပဲရှိတယ်ကျွန်တော်တို့မှတိုက်လမ်းပဲရှိတယ်ပဲတော့မှလည်းအရှုံးမပေးဘူးအခုဒီနေ့ဒီချိန်ခါမှာဟာခါမှာပဲဖြစ်ဖြစ်ဖလမ်းမှာပဲဖြစ်ဖြစ်တီးတိမ်မှာပဲဖြစ်ဖြစ်ထန်တလာမြို့ပေါ်မှာပဲဖြစ်ဖြစ်ဘယ်နေရာမှာရှိတဲ့လက်နဲ့ကင်ကျွန်တော်တို့လူမျိုးအတွက်အကြမ်းဖက်တွေခမရကြည့်လိုက်မြန်မာနိုင်ငံတနိုင်ငံလုံးဘယ်နေရာမှာမဆိုသမရဆိုပြီးယူလိုက်တဲ့ခွာရှုံးနေပြီပိုပြီးရှုံးမယ်အချိန်ရှိတော့မှကျွန်တော်တို့ပြည်သူတွေနဲ့ပူးပေါင်းပါအချိန်ရှိတော့မှကျွန်တော်တို့ပြည်သူတွေနဲ့ပူးပေါင်းပါမပူးပေါင်းမှုဆိုရင်မပူးပေါင်းခမရကျွမ်းကုန်လိမ့်မယ် CDM အတွက်လုပ်မိဆုံးစစ်စစ်ဆက် Ralhrang IT siam tlai vialte zong nan ut dih lai. Nan ut dih lai. Nan lungkhong ko si na ut lai. Na ut lai. လောင်ကျွမ်းသွားမယ်ခင်ဗျားတို့ကျွန်တော်တို့ရဲ့လက်နက်တွေကထူးဆန်းလာပြီနော်လောင်ကျွမ်းကုန်လိမ့်မယ်အခုကျွန်တော်တို့တွေကနိုင်ငံတကာမှာရှိတဲ့ကျွန်တော်တို့လူမျိုးတွေချင်းပညာတတ်တွေအခုဒီရောက်နေပြီလူငယ်ပညာတတ်တွေအခုတိုက်ပွဲဝင်နေပြီခင်ဗျားတို့အကုန်လုံးလောင်ကျွမ်းကုန်မယ်အချိန်ရှိတော့မှပူပေါင်းပါ na ut lai ut na duh le duh lo cu nangmah te i ruat kha kha si ko. CNF CNA le Chinland Council siseh Chinland cozah tangmi ummi ralkap hi siseh ni nih ah hnulei kan kir lai lo. Ni nih ah hmai lawng kan kal lai. Hnu kir um lai lo. Kan miphun zong phang hlah u. A nungmi Pathian kan i tlaih. Na thinphang hlah. Ral na tuk ve ahcun na lungthin in ral biatak te ramleng na rak tuk ahcun ramchung na rak tuk ahcun thinphannak um lo. Pathian nih an kan kilven ko. Pathian nih an kan dirpi peng. Pathian nih an kan ṭhen fawn. An kan cawnpiak liomi miphun kan si. Mah cun lungrualnak hi kan duh. Lungrualnak kan duh ve. Lungrual lonak bia a chimmi na ut lai. Na ut te lai. Khakha. ကျွန်တော်တို့ရဲ့နှလုံးသားတွေကျွန်တော်တို့ရဲ့စိတ်တွေအမြင့်ဆုံးနေရာမှာရှိနေတဲ့အတွက်ကျွန်တော်တို့ရဲ့တိုက်ပွဲတရားကျွန်တော်တို့ရဲ့စစ်တိုက်ခြင်းကျွန်တော်တို့လူဝဲဝင်နေချင်းဒီဘယ်တော့မှနောက်ဆုံးမှာအသေးခံသွားမယ်အားလုံးအသေးခံဖို့အဆင်သင့်ဖြစ်တယ်လာမထီနဲ့ခုကျွန်တော်ကျွန်တော်တို့မှာတက်လမ်းပဲရှိတယ်ကျွန်တော်တို့မှာတိုက်လမ်းပဲရှိတယ်ဘယ်တော့မှလည်းအရှုံးမပေးဘူးအခုဒီနေ့ဒီချိန်ခါမှာဟာခါမှာပဲဖြစ်ဖြစ်ဖလမ်းမှာပဲဖြစ်ဖြစ်တီးတိမ်မှာပဲဖြစ်ဖြစ်ထန်တလာမြို့ပေါ်မှာပဲဖြစ်ဖြစ်ဘယ်နေရာမှာရှိတဲ့လက်နဲ့ကင်ကျွန်တော်တို့လူမျိုးအတွက်အကြမ်းဖက်တွေခမရကြည့်လိုက်မြန်မာနိုင်ငံတနိုင်ငံလုံးဘယ်နေရာမှာမဆိုသမရဆိုပြီးယူလိုက်တဲ့ခွာရှုံးနေပြီပိုပြီးရှုံးမယ်အချိန်ရှိတော့မှကျွန်တော်တို့ပြည်သူတွေနဲ့ပူးပေါင်းပါအချိန်ရှိတော့မှကျွန်တော်တို့ပြည်သူတွေနဲ့ပူးပေါင်းပါမပူးပေါင်းမှုဆိုရင်မပူးပေါင်းခမရကျွမ်းကုန်လိမ့်မယ် CDM အတွက်လုပ်ပြီးဆုံးစစ်စစ်ဆက် Ralhrang IT siam tlai vialte zong nan ut dih lai. Nan ut dih lai. Nan lungkhong ko si na ut lai. Na ut lai. လောင်ကျွမ်းသွားမယ်ခင်ဗျားတို့ကျွန်တော်တို့ရဲ့လက်နက်တွေကထူးဆန်းလာပြီနော်လောင်ကျွမ်းကုန်လိမ့်မယ်အခုကျွန်တော်တို့တွေက နိုင်ငံတကာမှာရှိတဲ့ကျွန်တော်တို့လူမျိုးတွေချင်းပညာတတ်တွေအခုဒီရောက်နေပြီလူငယ်ပညာတတ်တွေအခုတိုက်ပွဲဝင်နေပြီခင်ဗျားတို့အကုန်လုံးလောင်ကျွမ်းကုန်မယ်အချိန်ရှိတော့မှပူပေါင်းပါ Na ut lai. Ut na duh le duh lo cu nangmah te i ruat kha kha si ko. CNF CNA le Chinland Council siseh, Chinland cozah tangmi ummi ralkap hi siseh, ni ni ah hnulei kan kir lai lo. Ni ni ah hmai lawng kan kal lai. Hnu kir um lai lo. Kan miphun zong phang hlah u. A nungmi Pathian kan i tlaih. Na thinphang hlah. Ral na tuk ve ahcun, na lungthin in ral biatak te ramleng na rak tuk ahcun, ramchung na rak tuk ahcun thinphannak um lo. Pathian nih an kan kilven ko. Pathian nih an kan dirpi peng. Pathian nih an kan ṭhen fawn. An kan cawnpiak liomi miphun kan si. Mah ca cun lungrualnak hi kan duh. Lungrualnak ka duh ve. Lungrual lonak bia a chimmi na ut lai. Na ut te lai. Khakha. ကျွန်တော်တို့ရဲ့နှလုံးသားတွေကျွန်တော်တို့ရဲ့စိတ်တွေအမြင့်ဆုံးနေရာမှာရှိနေတဲ့အတွက်ကျွန်တော်တို့ရဲ့တိုက်ပွဲတရားကျွန်တော်တို့ရဲ့စစ်တိုက်ခြင်းကျွန်တော်တို့လူဝဲဝင်နေချင်းဒီဘယ်တော့မှနောက်ဆုံးမှာအသေးခံသွားမယ်အားလုံးအသေးခံဖို့အဆင်သင့်ဖြစ်တယ်လာမထီနဲ့ခုကျွန်တော်ကျွန်တော်တို့မှာတက်လမ်းပဲရှိတယ်ကျွန်တော်တို့မှာတိုက်လမ်းပဲရှိတယ်